ये मेरा बड़ा मुर्गी है, ଓଡ଼ିଆରେ କହୁଛେଁ, ଦେଖିପାରୁଥିବ। ଇଟା ମୋର୍ ବଡ଼ କୁକୁଡ଼ା ଆଉ ଅଣ୍ଡାରେ ଏଟା ବସିଛି। ଏଟା ଆଜି ହେଇଗଲା ତାହାକେ 16 ଦିନ ହେଲାନ, ଏଟା ବସିଛି ଅଣ୍ଡାରେ। ଆଉ ଗୋଟେ ଦେଖେଇ ଦଉଛେ, ଏଟା ବସିଛେ ନଅଟାରେ, ନଅଟା ଅଣ୍ଡା ଦେଇଛେ, ନି ବସବାର୍ ଦେଲି। ଏଟା ଆଜି 21 ଦିନ ହେବାର୍ ତାଲି 20 ଦିନ ହେଇଛେ। ଆଉ ଏଟା ଗୁଟେ ଫୁଟେଇଛେ, ଗୁଟେ ତ ଦିଛେ, ବାହାରିଛେ, ଏଟା ଦେଖିପାରୁଥିବେ। କେତେ ବଢ଼ିଆ ଦିଛେ, କେତେ ସୁନ୍ଦର ଦିଛେ। ତାର୍ ମା'କେ ପାଇଛେ। ଏ ଦେଖ, ବାହାରିଛେ। ଦେଖେଇ ଦଉଛେଁ ପାଖ୍କେ ଟିକେ ନେଇକି। କେତେ ସୁନ୍ଦର ଦିଛେ। ତାର୍ ମା'କେ ପାଇଛେ। ତାର୍ ମା ଭିତରେ ସମିଗଲା। ସବୁ ନାଇଁ ଫୁଟାବାର୍ ତାଲେ ଗୁଟେ ଫୁଟିଛେ। ସବୁ ଫୁଟାଲେ ଦେଖାମା। ପାନି ପିଇବା ହେ, ପାନି ପିଉଛେ ଦେଖ। ଆଚ୍ଛା, ଏଇଟା ଦେଖ, ଦେଖିପାରୁଥିବ କେତେ ସୁନ୍ଦର ସୁନ୍ଦର ଛୁଆ ଫୁଟେଇଛେ ଏଇଟା। କାଲି ଗୁଟେ ନ ଫୁଟେଇଥିଲା, ଦେଖେଇଥିନି ମୋବାଇଲରେ। ଆଉ ଆଜି ଦେଖ, ଏଇଟା ଛଅ ସାତଟା ଫୁଟେଇଛେ। ତାର୍ ମାର୍ ପଛଆଡ଼େ ଗୁଟେ ଅଛେ। ଆଉ ଏଇଟା ବାକି ଫୁଟିଛେ, ପାଞ୍ଚ ଛଅଟା ଫୁଟିଛେ। ତାର୍ ତଲେ ଅଛନ୍ ତାଲି, ତାର୍ ମାର୍ ତଲେ। ଡିଷ୍ଟର୍ବ ହେବା ଛିଲେ। ଦେଖିପାରୁଥିବ କେତେ ବଢ଼ିଆ ଦିଛନ୍। ଦେଖିପାରୁଥିବ। ଇଟା ଦେଖିପାରୁଥିବ, ଚିଆଁ ଫୁଟାଲା। ଆଉ ଆଗରୁ ଦେଖିଥିଲି ଭିଡ଼ିଓ, ଦେଖିଥିବ। ଆଉ ଇଟା ଫୁଟେଇଛେ 10ଟା ଚିଆଁ। ଇଟା 5 ଦିନ ହେଇଗଲା ଇମାନକେ। ଦେଖେଇ ଦଉଛେଁ ପାଖୁ, ଦେଖ କେତେ ସୁନ୍ଦର ହେଇଛନ୍, କେତେ ଭଲ୍ ଦିଛନ୍। ଇଆଡ଼େ ପାନ୍ ଦିଆହେଇଛି, ଦେଖ ଖାଉଛନ୍, ଦେଖ। କେତେ ହେଲ୍ଦି ଅଛନ୍, କେତେ ବଢ଼ିଆ ଅଛନ୍, ଦେଖ।